መጽሐፈ ሕጹጻን ቀዳማዊ ምዕራፍ 9። ወተኈለቁ ኵሎሙ ደቂቀ እስራኤል ወጽሑፋን በመጽሐፈ ነገሥተ ይሁዳ ወእስራኤል እምድኅረ ተፄወዉ ወፈለሱ ብሔረ ባቢሎን በእንተ ኃጢአቶሙ። ወእለኒ የኀድሩ እምቅድም ውስተ አድዋሊሆሙ በአህጉረ እስራኤል ካህናትኒ ወሌዋውያንኒ እለ ተውህቡ ይኅድሩ በኢየሩሳሌም እምደቂቀ ይሁዳ ወእምደቂቀ ብንያም ወእምደቂቀ ኤፍሬም ወእምደቂቀ ምናሴ። ወኡታይ ወልደ ዓሚዩድ ወልደ አምሪ ወልደ ዖምሪ ወልደ ቡኒ ወልደ ውሉዱ ለፋሬስ ወልደ ይሁዳ። ወእምሴሎኒ ተወልደ ወልድ በኵሩ ወሰመየ ስሞ አሴያ። ወተወልዱ እምደቂቀ ዛራ ኢያሄል ወአኀዊሁ 609። ወእምደቂቀ ብንያም ሳሊ ወልዱ ወሙሳላም ወልዱ አዶያ ወልዱ አሱናኦ ወልዱ ወኢያብንአ ወልዱ ኢየሩአም ወልዱ ኢዝ ወልዱ ሞካሪ ወልዱ ወመሰሎም ወልዱ ሞካሪ ወልዱ ራጉኤል ወልዱ ያብናኢ ወልዱ ወአኀዊሆሙ በበልደቶሙ 956። ወእሉ ኵሎሙ ዕደው መላእክተ ቤተ አበዊሆሙ። ወእምካህናት መላእክተ ቤተ አበዊሆሙ ዮዳኤ ወዮአሪብ ወያኪን ወዓዛርያስ ወልደ ኬልቅዩ ወልደ ሜሱላም ወልደ ሳዶቅ ወልደ መራዮት ወልደ አኪጦብ መጋቤ ቤተ እግዚአብሔር። አኪጦብን በተጣ የሚያደርጋሉ። ወአኪጦብ ወልደ አብድያስ ወልደ ኢዮራም ወልደ ፋስካር ወልደ ሚልክዩስ ወልደ ማሴ ወልደ ኤድሄል ወልደ ዓዛርያስ ወልደ ሜሱላም ወልዱ ለሜሱላሞት ወልደ አሚር። ወአኀዊሆሙ መላእክተ ቤተ አበዊሆሙ 10770 ዕደው ጽኑዓን በኃይል በግብረ ቤተ እግዚአብሔር። ወእምደቂቀ ሌዋውያን ሳምያ ወልደ አሳብ ወልደ አዝሪቃም ወልደ አሳብያ። ወእምደቂቀ ሜራሪ ወበቅበቃር ወአርሳ ወጎልያል ወምንታንያስ ወልዱ ለሚካ ወልደ ዝክሪ ወልደ አሳፍ ወልደ አብድያ ወልደ ሰማዒዩ ወልደ ጋላል ወልደ ኤዱታን ወልደ በራክያ ወልደ አሳ ወልደ ሕልቃና ዘኀደረ በአዕጻዳተ ኑጡፋጢ። ወዐቀብተ አናቅጽ ሰሎም ወዕቁብ ወጤልሞን ወአሂማን ወእኁሆሙ ሳሎን መልአክ እስከ ይበጽሕ አንቀጸ ቤተ ንጉሥ ዘመንገለ ጽባሕ። ወእሉ እሙንቱ አንቀጸ ትዕይንተ ደቂቀ ሌዊ። ወሰሎም ወልደ ቆሬ ወልደ አብያሳፍ ወልደ ቆሬ ወአኀዊሁ በቤተ አበዊሆሙ ቆራውያን በዲበ ግብረ ክህነት እንዘ የዐቅቡ ዐቀብተ ማኅደር ወአበዊሆሙ ዲበ ትዕይንተ እግዚአብሔር የዐቅቡ መባአ። ወፊንሐስ ወልደ አልዓዛር ኮነ ላዕሌሆሙ መጋቤ በቅድመ እግዚአብሔር ወእሉኒ ምስሌሁ። ወዘካርያስ ወልደ መስሎም ዐቃቤ አንቀጸ ማኅደር ዘቤተ ስም ወኵሎሙ ኅሩያን ለአንቀጽ 212 እሉ በበአዕጻዳቲሆሙ ወበበኍልቆሙ። ወእሎንተ አቀሙ ዳዊት ወሳሙኤል ረዓይ ዘበትርጓሜሁ ነቢይ እስመ ምእመናን እሙንቱ ወእሉ ስሙያን ወእሉ ደቂቆሙ ዲበ አንቀጸ ቤተ እግዚአብሔር ወበቤተ ስም ከመ ይዕቅቡ። ወበኍልቆ አርባዕቱ ነፋሳት አቀሙ አንቀጸ መንገለ ጽባሕ አንቀጸ መንገለ ጽባሕ ወዘመንገለ ባሕር ወዘመንገለ ሰሜን ወዘመንገለ ደቡብ። ወአኀዊሆሙ በበአዕጻዳቲሆሙ ከመ ይባኡ በበሰናብት ወበበመዋዕላት እምጊዜ ኀበ ጊዜያት ምስሌሆሙ እስመ ምእመናን እሙንቱ በአርባዕቱ አናቅጽ እለ የዐቅብዎሙ ለአናቅጽ ጽኑዓን። ወሌዋውያንሰ ይቀውሙ ዲበ መንጦላዕተ ታቦት ወዲበ መዛግብተ ቤተ እግዚአብሔር እንዘ የዐቅቡ እስመ እሙንቱ እለ ይእኅዙ መራኁተ ቤተ እግዚአብሔር ወያርኅዉ ኀዋኅወ ቤት በበጽባሕ። ወእምኔሆሙ ስዩማን ለንዋየ ቤተ ግብር እስመ በኍልቍ ያበውኡ ወበኍልቍ ያወፅኡ ለንዋየ ግብር። ወእምኔሆሙ ሥዩማን ለንዋየ ግብር ወዲበ ንዋየ ቅድሳት ወዲበ ስንዳሌ ወዲበ ወይን ወዲበ ቅብዕ ወዲበ አፈው ወዲበ ዕጣናት። ወእምደቂቀ ካህናት እሙንቱ ገበርተ ዕጣን ወአፈው ወምንትንያስ እምደቂቀ ሌዋዊ በኵሩ ለሰሎም ወልደ ቆሬ ዘእሙን ዲበ ንዋዩ ግብር ዘጤገን ዐቢይ ሊቀ ካህናት ወብንያስ ዘብሔረ ቀዓት። ወአኀዊሆሙኒ ሥዩማን እሙንቱ ዲበ ኅብስተ ቍርባን ከመ ያስተዳልዉ ለለ ሰንበት። ወእሉ እሙንቱ መዘምራን መላእክተ ቤተ አበዊሆሙ ለሌዋውያን ወሥዩማን በበመዋዕሊሆሙ እስመ መዓልተ ወሌሊተ ሎሙ ኮነ ግብር። ወእሉ መላእክተ ቤተ አበዊሆሙ በከመ ልደቶሙ። ወእሉ የኀድሩ ውስተ ኢየሩሳሌም። ወብሔረ ገባኦን የኀድር አቡሁ ለገባኦን ዘስሙ ኢዮሄል ወስመ ብእሲቱ ሞዓካ ወስመ ወልዱ በኵሩ ዓብዶን ወካልኡ አሴር ወሣልሱ ቂስ ወራብዑ ቦአል ወኃምሱ ኔር ወሳድሱ ናባው ወግዱር ወአሕዮ ወዝኩር ወመቃሎት። ወመቃሎት ወለዶ ለሰምዓ። ወእሉ ማእከለ አኀዊሆሙ ውስተ ኢየሩሳሌም ምስለ አኀዊሆሙ። ወኔር ወለዶ ለቂስ ወቂስ ወለዶ ለሳኦል ወሳኦል ወለዶሙ ለዮናታን ወለመልክሱዕ ወለአሚናዳብ ወለባኦል። አሚናዳብን በሰያፍም ያደርጓሉ። ወዮናታን ወለዶ ለመርፍባኦል ወመርፍባኦል ወለዶ ለሚካ። ወለደቂቀ ሚካ ከመዝ አስማቲሆሙ ፒቶን ወምሉክ ወታራ ወአካዝ። ወአካዝ ወለዶ ለኢዮአዳ ወኢዮአዳ ወለዶሙ ለመጋሊት ወለአዝሞት ወለዘምሪ። ወዘምሪ ወለዶሙ ለመዓሳ ወመዓሳ ወለዶሙ ለበዓና ወለራፋእያ ወለኤለዓሳ ወለኤሴል። ወለኤሴልኒ ቦቱ ኀምስቱ ደቂቅ ወከመዝ ውእቱ አስማቲሆሙ አዝሪቃም በኵሩ ወእስማኤል ወሳርያ ወአባድያ ወአናን። እሉ እሙንቱ ደቂቀ ኤሴል።